କେ ଗୋ? ଗାଁର ଗନ୍ତିଆକେ, ଚକିଦାରକେ, ନରିହାକେ, ଝାଙ୍କରକେ, ଜମିଦାରକେ ନାଇଁ ବୁଝୁଥିଲେ, ମାଙ୍କଣସି କାମଟା ନାଇଁ ନାଇଁ କରୁଥାଇ। କାଁ ହେଲା ଯେ ବୋଲେ ସେତ୍କି ବେଲେ ସେ ତାକର୍ ରାଜ୍ ଚଲୁଥିଲା। ହଏ ପୁତା। ସେଥିର୍ଲାଗି ସେ ତାକୁ ନାଇଁ ବୁଝୁଥିଲେ, କୌଣସି କାମଟା ନାଇଁ କରୁଥିଲେ। ଆଚ୍ଛା, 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 ଆଚ୍ଛା। ହେନ୍ତା ସେମାନଙ୍କୁ ନାଇଁ କରି, ଇ ଗାଁକେ ନାଇଁ କରି, ଆଜି ଆମେ ଗୁଟେ ବନ୍ଦାଣଟେ କର୍ମା। ଏ ମା, ଯାହାର ଖାଇବ ତାର ଗାଇବ ବଏଲା ପୁତା। ହଏ ଗୋ। ଯାହାର ନି ଖାଇବ ତାର ଗାଇ ଯିବ କାଁ? ନାଇଁ। ଆଗୋ ଗାଁର ଗନ୍ତିଆ ଜମିଦାର, ନରିଆ ଝାକର ଚଉକିଦାର। ଆଛେ! ଆଗୋ ଗାଁର ଗନ୍ତିଆ ଜମିଦାର, ନରିଆ ଝାକର ଚଉକିଦାର। ସରପଞ୍ଚ ସମିତି ୱାର୍ଡ ମେମ୍ବର, ସରପଞ୍ଚ ସମିତି ୱାର୍ଡ ମେମ୍ବର, ତୁମର ପାଦ ତଳେ କୋଟି ଜୁହାର, ଦୋଷ ନ ଧରିବ। ଆର ବାଲୁ ତ ଜ୍ଞାନ ବୁଦେ ନାହିଁ ଜ୍ଞାନ, ସୁଜନେ ଓ ସୁଜନେ। କହେ ଜୟଦେବ ଧାର ହୋ ସୁଜନେ। ମାମୁଁ, ଜଞ୍ଜାଳ ଜାଳ ରୂପେଣಂ କାଳ ରୂପେଣଂ ଧୀବରା। ସଂସାର ସିନ୍ଧୁ ରୂପେଣ ମୀନ ରୂପେଣଂ ମାନବା। ଇ ଜଞ୍ଜାଲଟା ଗୁଟେ ଜାଲ ଏ। ହଁ ପୁତା। ଯଦି ଜଞ୍ଜାଲଟା ଜାଲ ହେଲା, ହେଲା। ଜାଲର ଧୀବର ହଉଛେ କିଏ? ସେହି କାଳ ମୃତ୍ୟୁ। ଆଚ୍ଛା, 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 ଆଚ୍ଛା। ସଂସାର ସିନ୍ଧୁ ରୂପେଣ ମୀନ ରୂପେଣ ମାନବା। ଯଦି ସଂସାରଟା ସିନ୍ଧୁ ସାଙ୍ଗେ ସମାନ ହେଲା, ହଏ ପୁତା। ମା ଜାଲେ ଯେନ୍ତା ଲାଗି କରି ସେ ଝୁରି କଙ୍କରା ମାନେ ଯେନ୍ତା ଛଟପଟ ଥିସନ୍। ହଏ, ହଏ। ହେନ୍ତା ଆଜିକାଲି କଲିଯୁଗର ଲୋକମାନେ ଉତ୍ପାତ ହେଇଗଲେ ବୋଲି ଭଗବାନ ଆଜି ଡାକକେ ନାଇଁ ଶୁନବାର, ମନ୍ଦିରେ ନୀରବ ହେଇକରି ରହି ଯାଇଛନ୍ ଗୋ। ଏ ମା, କାଣା କେ ଶୁନବେ? କଲିଯୁଗର ମହିମାର କାହାକେ କାଁ ବୋଲି କହେମା ବଏଲା। ଆମ ଡାକକେ ଶୁନବେ କି ନି ବୋଲୁଛେଁ। ଆସିଗଲା କଲି ଆର୍ ଲୋକ ବଏଲର କୁକୁରା ଖାଏଲେ ଖଲି ଖଲି। ହଏ ଗୋ। କାଣା କେ ଭଗବାନ ଶୁନବେ? ଏନ୍ତା ପ୍ରକାର ଡାକଲେ କେତେବେଲେ ନି ଶୁନନ୍ ପୁତା। ସତେ ବୋଲଛ। ମନ୍ଦିର କେ ଆଇଛ ଯେନ୍ କାଲେ, ଏକ ମନ, ଏକ ଧ୍ୟାନ, ଏକ ଚିତ୍ତରେ ଡାକ। ତମର ମନ ଥିବା ପାଖେ ଆର୍ ମୁଡ଼ିଆ ମାରୁଥିବ ଲାଖେ। କେନ ଡାକକେ ଶୁନବେ ବୋଲଛ? ହେନ୍ତା ପ୍ରକାର ଡାକଲେ କେତେବେଲେ ନି ଶୁନ। ମାମୁଁ, ଓ। ଇଟା ହଉଛେ ଗୁଟେ ଆମର ମନ୍ଦିର। ବେ। ଯେନ୍ କାଲେ ଆମେ ଏ ମନ୍ଦିର କେ ମହାପୁରୁଷ ସେବା କରି ଆସିଛୁଁ। ଆଚ୍ଛା, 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 ଆଚ୍ଛା। ଆଜି ସେ ମା କେ ଥରେ ଡାକି କରି ଯିମା। ହଏ, ହଏ। ଯାହାର ମା ନାଇଁ, ତାର ନାଁ ନାଇଁ। ତାର ନାଁ ନାଇଁ ବୋଲିଛେ। ବେଶ, ବେଶ। ମାର ଯେ ଖୁତକୁଣା, ବାପାର ଯେ ସୁନାମୁଡ଼ା। ବାପାର ଯେ ସୁନାମୁଡ଼ା ବୋଲିଛେ। ହଁ, ପୁତା। ମାମୁଁ, ବୋଲେ ଆଜି ସେ ମା କେ ଥରେ ଡାକି କରି ଯିମା। ହଏ, ହଏ। ମା ମୋ ଡାକ ବାଧ୍ୟ ଶୁନବେ। ହଏ ପୁତା, ମା ନି ଶୁନଲେ ଆର୍ କିଏ ଶୁନବା? ସେଥିଲାଗି କଥାରେ ଅଛେ। କାଁ ବୋଲସନ୍? ଆଳୁଚପ୍ ସିଙ୍ଗଡ଼ା ବାସି ଥିର୍। ବେଶ। ମାଉସୀର ଖୁତକୁଣା। ହଏ ପୁତା। ମାର କ୍ଷୀର। ସତ୍ କଥା ଗୋ ମା। ତୁମେ ଯେତେ ଆଲୁଚପ୍ ସିଙ୍ଗଡ଼ା ଖାଇଥ ତ, ହଁ, ହଁ। ତୁମର ପେଟ ପୁରବା? ଆର୍ ଏସିଡ୍ ଟେକି ଦଉଛେ। ଯଦି ସକାଳେ ବାସି ଖୁରେ ଖାଇଛ, ହଏ। ଅଚିନ୍ତା ବେଲ ବୁଡ଼ା ଯାଇକି ଶୋଇଥିବ। ସତ୍ କଥା ଗୋ ମା। ହେନ୍ତା ମାଉସୀ ମା ଛୁଆକେ ଯାହା ଆନି କରିଦେଲେ ବି ଛୁଆର ମନଟା ନାଇଁ ବୁଝେ। କେତେବେଲେ ନାଇଁ ମାନେ। କାହେଲା ଯେ ସେ ମାଉସୀ ମା ହେଲା। ହଏ। ଛୁଆକେ ଯାହା ଆନି କରିଦେଲେ ବି ମୁହଁକେ ଏଡ଼କି କରିଥିବା। ହଏ, ହଏ। ସେଥିଲାଗି ଛୁଆର ମନ ନାଇଁ ବୁଝେ। ହଏ ପୁତା। ଛୁଆ ଯଦି ମାର କ୍ଷୀର ଢୁକେ ପିଛେ, ଆଚ୍ଛା, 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 ଆଚ୍ଛା। ଛୁଆ ଅଚିନ୍ତା ବେଲ ବୁଡ଼ା ଯାକ ଶୋଇଥିବା। क्या बात! ହେନ୍ତା ଯେନ୍ କାଲେ ଏଇ ମନ୍ଦିର କେ ଆସିଛୁଁ, ହଁ, ହଁ। ଆଜି ସେ ମା କେ ଥରେ ଡାକି କରି ଯିମା। ହଏ, ହଏ। ମା ମୋ ଡାକକେ ବାଧ୍ୟ ଶୁନବେ। ବାଧ୍ୟ ଶୁନବେ, ମା ନି ଶୁନଲେ ଆର୍ କିଏ ଶୁନବା? ହଏ ଗୋ। ମାଗୋ କରୁଣା କାରିଣୀ ଦୟା ରଖିଥା, ଦୟା ରଖିଥା। ହେ ମାଗୋ କରୁଣା କାରିଣୀ ଦୟା ରଖିଥା, ଦୟା ରଖିଥା। ତୁଇ ତ ସଂସାର ପାଲେନି ଜଗତର ଜିତା, ଦୟା ରଖିଥା। ଆଚ୍ଛା ରେ। ମାଗୋ କରୁଣା କାରିଣୀ ଦୟା ରଖିଥା, ଦୟା ରଖିଥା। ନାଲୋ ନନୀ। ଛୁଟାକା ପାଦ ମୋର ବେଲେ। ନନୀ ଲୋ, ମା ଯଦି ଆମ ଡାକକେ ନାଇଁ ଶୁନଲେ, ଆଜି ଆମ ଡାକରେ କେହି ନାଇଁ ଶୁନ। ଅନାକେ ଆଖି ମୋର ଛୁଟାକେ ପାଦ ଗୋ, ବେଡ଼ାକେ ଦେଉଛୁ କଥା ଗୋ ମା, ବେଡ଼ାକେ ଦେଉଛୁ କଥା। ଅନାକେ ଆଖି ମୋର ଛୁଟାକେ ପାଦ ଗୋ, ବେଡ଼ାକେ ଦେଉଛୁ କଥା ଗୋ ମା, ବେଡ଼ାକେ ଦେଉଛୁ। ଏ! ଦନା ଧରି ଘରୁ ବାହାରିଲା, ଗୁଡ଼େ ନାଇଁ ଗଡ଼େ କଟା ଗୋ ମା, ଗୁଡ଼େ ନାଇଁ ଗଡ଼େ କଟା। ଶଙ୍କରୀ ବାଉରୀ ତୁଇ ମା ବାଉରୀ, ଶଙ୍କରୀ ଗୌରୀ ତୁଇ ମା ବାଉରୀ। ମା ତୋର ପନତ କାନି ମତେ ଢାପି ରଖିଥା, ଦୟା ରଖିଥା। ମା ଗୋ କରୁଣାକାରିଣୀ ଦୟା ରଖିଥା, ଦୟା ରଖିଥା। ନାଲୋ ନନୀ। ମା ମୋ ଡାକକେ ଶୁନଲେ କେଁ ବୋଲଛେ? ମାମା ଗୋ, ଯ ଭ୍ୟାକସିନ ରେ ଗାର୍ ମରି। ଏ ମା, ଭ୍ୟାକସିନ ହେଲେ କାବାର ନି। ଯେ ବାବୁ ଗୋ। ମା ମୋର ବହୁତ ଡାକକେ ଶୁନଲେ କେଁ ବୋଲଛେ? ବିଲକୁଲ ନାଇଁ। ନି ଶୁନଲେ? ଏନ୍ତା ମତରେ ଡାକଲେ ଶୁନବେ? ବୋଲେ କେନ୍ତା ଡାକଲେ ଶୁନବେ ମାମୁ? ମନ୍ଦିର କେ ଯାଉଛେଁ ବୋଲବୁ, ହଁ। ଥାଲେ ବେଲ ପତର, ଗୋଡ଼େ ଗୁରସ୍, ହଏ ଗୋ। ଧରିକିରି ଯିବୁ ଆର୍ ଇଆଡ଼େ ପାଏନ୍ ଗଡୁକେ ଟେକି ଦେଇଥିବ, ଇଆଡ଼େ ଟାଟା bye bye, I love you, I lover lover you. ହେନ୍ତା ଥି ତ ମହାପୁରୁଷ ଶୁନସନ୍ ରେ ରହି, କେନ୍ତା ନି ଶୁନବାର୍? ନାଇଁ, ମନ୍ଦିର କେ ଆଇଛ ବୁତା ଏକ ମନ ଏକ ଧ୍ୟାନ ନାଇଁ ହେଲେ କେତେବେଲେ ନାଇଁ ଶୁନ। ନାଲୋ ବହୁ। ଓ ବା। ମା ପରେ ତୁମ ଡାକେ ନାଇଁ ଶୁନଲେ ଲୋ। ତତେ ଅସ୍କଟଉଥିବି ରେ। ସତ୍ କଥା। ମା ଆମ ଡାକେ ନାଇଁ ଶୁନଲେ। କହେଲ। ବେଲେ ବାପା କେତେ ଥର ଡାକେ ଦେଖମା। ସତ୍ କଥା ଲୋ। ମା ସାଙ୍ଗେ ବାପା ବି ଅଛନ୍ ହେଲେ ମନ ଦୁଃଖ ନାଇଁ କରନ୍ ଗୋ। ବାବା ତ କେକରେଇ ଯାଉଛନ୍ ରେ। ନି କେକରାବେ କେରେ ଯେ ଶୀତ ଲାଗୁଛେ ଯେ ରହିଖିଆ। ବେଲେ ମହାପୁରୁ କେ ଥରେ ଆମେ ଛାନ୍ଦୁଆ କେ ଡାକି ଦେଖମା। ହଁ। ଭକ୍ତ ଅତି କଲବଲ ନାଇଁ ହେବାର ଯା। ମହାପୁରୁ କେତେବେଲେ ବି ଡାକେ ନାଇଁ ଶୁନଲ। ଭକ୍ତ ଡାକେ ମହାପୁରୁ କେତେବେଲେ ବି ନାଇଁ ଶୁନଲ। ସତ୍ କଥା ଲୋ। ଏ ମା, ତମର ନିନି ଭାଲ୍ ପିଲା ଝିଲା ଲୋ, ଏ ତମର ନିନିଟା ବାବା ଗୋବଡ, ଗୋବଡ। ମୋରଟା ନି ଶୁନବେ କେରେ? ନାଇଁ, ନାଇଁ, ଗୋବଡ କରି ଫିକେ ହେଇଦେଲେ, ଲେକିନ୍ ଆର୍ ହେନେ ଯୋଗ ଛାଡିଦେଲେ। ମାମୁ, ମୁଇଁ ଡାକଲେ ଯିଏ ହେଲେ ବି ଶୁନସ। ମୁଇଁ ଜାନିଛେଁ। ତମେ ନି ଜାନବ ଯେ କେ ଜାନବା ଗୋ? ତୋର ମଲ କଣ୍ଠ ଠିକ୍ ଅଛେ କି ନି? ଭାଗଡ଼ ଛୁଆ। ବେଲେ ମହାପୁରୁ କେ ଥରେ ଆମେ ଛାନ୍ଦ କେ ଡାକିକି ଯିମା। ହଁ, ହଁ। ହୋଏ, ହୋଏ। ମହାପୁରୁ ଆମ ଡାକେ ବାଧ୍ୟ ଶୁନବେ। ଅଲ ବସ୍ ଶୁନବେ ଲୋ। କଲି ତମ କୁଲୟ କେବଳ ଦୟାମୟ, ଜନେ କହନ୍ତି ଚକ୍ରପାଣି। କଲି ତମ କୁଲୟ କେବଳ ଦୟାମୟ, ଜନେ କହନ୍ତି ଚକ୍ରପାଣି। ଅନାୟତ ହେ ହରି ଡାକୁଛେ ଭୀଷ୍ମ ସାଇଁ, ମୋ ଡାକ କର୍ଣ୍ଣରେ ନ ଶୁଣି। ହେ ମହାପ୍ରଭୁ, କର୍ମ କି ଏଡ଼େ ନାର ତାର, ତମେ ଜଗତ କର୍ତ୍ତା ବିଧାତା। ଜଗତ ବିଭୁ ବଲି ହେ ମହାପ୍ରଭୁ, ଖୋଲି ଜଣାଏ ଦୁଃଖ ମୋର। ତମେ ଜଗତ କର୍ତ୍ତା ବିଧାତା ମୁଖ୍ୟ ଦାତା, ଆପଦ ନାହିଁ ମୋଠାର ହେ ମହାପ୍ରଭୁ। କର୍ମ କି ଏଡ଼େ ନାର ଭାର, କହଇ ଜୟଦେବ ଆହେ ନୀଳମାଧବ, ମୋଠାରେ କରୁଣା କର ହେ ମହାପ୍ରଭୁ। କର୍ମ କି ଏଡ଼େ ନାର ଭାର। ନନିଲା। ହଁ। ମହାପ୍ରଭୁ ଆମ ଡାକ୍କେ ଶୁନଲେ? ମାମୁଁ ଗୋ, ଏଛନ୍ ଶୁନଲେ। ମନ ନାଇଁ। କିଛି ବି ନାଇଁ। ଓଇ ଖିଆ ତୁଇ ନି ଗାଧିଥିବୁ ଆର୍ ପଲେଇ ଯିବୁ, ନି ଶୁନବାର୍। ମୁଇଁ? ଉହୁରାଟା। ଆସୁନ୍ ସାର୍, ଦୁଇ ବୁଡ଼ ମାରିଦେନି। ଓଏ। ନା ଲୋ ବହୁ। ୱା, ୱା। ମହାପ୍ରଭୁ ବି ତମର ଡାକେ ପରେ ନାଇଁ ଶୁନଲେ ଲୋ। ନନୀ। ମା ଏନ୍ତା ଡାକେ ଡାକେ କରି ସକାଳ ପଛେ ପାଇଯିବା। ଓଏ। ଆମ ଡାକେ ନାଇଁ ଶୁନନ୍। ବାବା ବି ନି କି ମା ବି ନି। ଆମେ ଯିମା ଯାଉନ। ମାମୁଁ ଗୋ, ମା ଯାଉଛନ ଗୋ। ଯିବ ନ? ହଏ ଗୋ। ସତେ ଯିବ? ମା ସତେ ଗୋ। ସତେ ଯିବ? ନି ଶୁନଲେ ଆଉ କାଁ କରମୁ? ଯ ପୁତା, ଟାଟା। Bye bye. I love you. I hate you. I love you. ଛିରା ମୁଇଁ କାହାକେ କହେନି। ହଏ ଗୋ, ପୁଁ, ପୁଁ। ନା ଗୋ, ହଁ। ଆଗୋ କେଲଟୁ। କାଁ ହେଲା ଗୋ ଲାପି? ନା ଗୋ ଟୁକେ। କାଁ ହେଲା ଗୋ ପିଲା? ବୁଆ, ତୁଇ କିଏ ରେ ମା? ମୁଇଁ କିଏ ଯେ ଏତ୍କି ଦିନ ହେଲାନ ନି ଜାନବାର୍ ତାଲି। କିଏ? ମାମୁଁ ଗୋ, ଇ ଘରର ମାଲିକ କେନ୍ ଗୋ ମୁଇଁ। ଇ ଘରର ମାଲିକ କେନ୍? ଇ ଘରକେ ଚଲାସି। ଘରକେ ଚଲାସୁ? ଘରକେ ଚଲାବୁ? କାଁ ହେଲା ଯେ? ଚକା ଫିଟିଂ କରିଛୁ କାଁ? ମା, ମୁଇଁ ଯେନ୍ତା ବି କରେ, ମୁଇଁ ଚଲାସି ତ। ତମେ ଘରର ମାଲିକ? ଘରର ମାଲିକ କେନ୍ ମୁଇଁ। ମାଲିକ କେନ୍? ହଁ। ତତେ କିଏ ମାଲିକ କେନ୍ କରିଛେ ରେ? ଆମର ମାଲିକ। ମା ପର ନାଡ଼ି ମାଡ଼ି ଛାରି। ଥିବେ ତ କେନ୍ କେନ୍। ଗୁଢ଼ି ମାଟି ଧାନ ଅଗଲିଲା, ପଲ୍ହା ଭଙ୍ଗା, ବାର ଫୁଲା, ମଠିଆ, ମା ପର ବାଣି ବଏଠା, ସୁକା ସଲତା, ତୋର ହାତେ ନେଇ ପନ୍ ଦେବୀ ଦେବତା। ହେନ୍ତା ଲୋକ୍ ଯଦି ପୂଜା ପାଠ କରୁଛେ ବୋଲେ ଦେବତା ମାନେ ଲା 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 କରୁଛନ୍। ଆରେ, ରାଣୀ ବାଣୀ ତୋର ହାତେ କେନେ ପାଇବେ? ଯେ କାଣା ବୋଲୁଥିଲ ଯେ, ଅସଲି କଥାଟା କହ। ତୋର ନେ ମୋର୍ କବାର୍ ନାଇଁ ନ। ବୋଲେ କାହାନ ତୁମର କବାର୍ ଅଛେ ମାମୁଁ? ତମର ବହୁକେ ବୁଲାଅ। ଆଗୋ କାଣା କବାର୍ ମତେ କହ। ତୋର ଖାତା ମୁଇଁ କ୍ଲୋଜ କରିନି। ଆର୍ କାହାର ଖାତାକେ ଓପନିଂ କରବୁ? ତମର ବହୁଟା। ମତେ କହିନି ବନେ। ତୋର ରବ୍ ଖାତା ଥି ମୋର୍ ମନ ନାଇଁ, ଲାଲ ଗାର୍ ପଡ଼ିଗଲା କିନି। ବୋଲେ କେନ୍ତା ଖାତା ମନକେ ଯାସି? ସାଧାଟା। ନି ଲେଖି ଜାନେ ଗାଡ଼ସା ସାଧାଟା। ସାଧାଟା ଧାଡ଼ି ଛାଟ ହେବା। ନା ଲୋ ବହୁ। ୱା, ୱା। ଏ ମାମୁଁ ଘରେ ତମକେ ଡା ଦଉଛନ୍ ଲୋ। କାଁଜେ ଡାକୁଛନ୍ ନାଇଁ ପଚରାଲ? ନାଇଁ ପଚରା ଯେ ତୋ ନମ୍ବର କବାର୍ ନାଇଁ ନ ବୋଇଲେ। କାଁଜେ ଡାକୁଛ ବୋଲ? ମାମୁଁ ଗୋ, କାଁ ବୋଲୁଥିଲ କହନି ଯେ ଗୋ? ଏ ମା, ତମର ବହୁକେ କୁହା ବୁଝା ତାକର ନା। ହଁ। ଆର୍ ଗାଁ ଟିକେ କହିକିରି ଯିବେ। ଘରେ ରହିକ୍ଷା ତି ଅଣିଆଟା କାଁ ବସି। କାଁ ହେଲା ଜି? ହଏ ଗୋ, ମୁଇଁ ଭେଟ ଟୁକେଲ ଲୋକ୍ ଯେ ତୁମେ ନା ଗାଁ ପଚରା ଯେ ମୁଇଁ ତମକେ କହିଦେଲି। ହଏ ଗୋ, ଇ ବହା ବୁଆ ସଲୋ ନା ଗାଁ ଯଦି କହେବେ, ହଏ। ବୋଲେ ଇ ଗାଁ ଲୋକ୍ ମତେ କାଁ ବୋଲିକରି କହେବେ କହ ତ? ନାଇଁ, ନାଇଁ, ମନ୍ଦିରକେ ଆବୁ ଆର୍ ତୋର ନାଁ ଯଦି ନି କହେବୁ ବୋଲେ ମୁଇଁ କେନ୍ତା କରି ପାନ୍ ଢାଲମି ହେ ଗୁଡ଼ି ଥି? ଓ, ପାନ୍ ଢାଲି ଦେବ? ପାନ୍ ଢାଲି। ନା ଲୋ ବହୁ। ଓ, ଓ। ଏ ମାମୁଁ ଘରେ ତୁମର ନାଁ ଗାଁ ପଚରଉଛନ୍ ଲୋ। ଆମ ନାଁ ଗାଁ ପଚରୁଛନ୍? କହେଲେ ତ। ନନିଲା। ଆମ ନାଁ ଗାଁ ଆମେ ପଛେ ବୁଝେଇଦେମା। ବୋଲେ ଆଗରେ କାଣା ବୁଝାମା? ରାଧା ମର୍ତ୍ତପୁରେ ଥାଇ ନାଇଁ। ସତ୍ କଥା। ରାଧା ମର୍ତ୍ତପୁରକେ କେନ୍ତା କରି ଆସଲେ? ହଁ। କାହାର ଆଜ୍ଞାରେ ଆସଲେ? ଓଏ! ଆଗ ଆମେ ବୁଝେଇଦେମା। ହଁ। ତାପରେ ଯାଇ ଆମ ନାଁ ଗାଁ। ସତ୍ କଥା ଗୋ। ଓଏ। ଆଗଲି ଛୁଆଟେ ଜନମ ହେସି। ତାପରେ ତାକୁ ନାଁ ଦିଆଯାଏସି। ଆର୍ ନାହେଲେ କିଏ ସେ ଆଗଲି ନାଁଟେ ରଖିଥିସି ବାସି କରି। ଏ ମା, ବାବୁଟେ ହେବା ବୋଲତୁ ଯା ରେ, ନନୀଟେ ହେଇଯା। ସତ୍ କଥା, ବାବୁ ଗୁଟେ କର ଆଗେ ବାଛିଥିବୁ, ନନୀ ଗୁଟେ ଯଦି ହେଇଗଲା ମୁହଁକେ। ଫେସକେ ଦେ। ମୁନି କହୁଛନ୍ତି ରାୟା ଶୁଣ ଦେଇ ଚିତ୍ତ, ଆରାଧନା ସାଧୁ ରାଧାର ନାମ ହେଲା ୟାତ। ମୁନି କହୁଛନ୍ତି ରାୟା ଶୁଣ ଦେଇ ଚିତ୍ତ, ଆରାଧନା ସାଧୁ ରାଧାର ନାମ ହେଲା ୟାତ। ରାକାର ଆଇଣ ଧାମେ ପ୍ରବେଶ ହୋଇଲା। ରାକାର ଆଇଣ ଧାମେ ପ୍ରବେଶ ହୋଇଲା। ତେଣୁ ରାଧା ନାମ ଗୋଟି ପ୍ରକାଶ ପାଇଲା। ତେଣୁ ରାଧା ନାମ ଗୋଟି ପ୍ରକାଶ ପାଇଲା। ଏ ରାଧା ବୋଲି କରି ମୋର ନାମ ନଣନ୍ଦେ ଶୁଣ ଶୁଣ। ଏ ରାଧା ବୋଲି କରି ମୋର ନାମ ନଣନ୍ଦେ ଶୁଣ ଶୁଣ। ଆଲୋ ଶୁଣୁ ନନୀ ମୋର ପିଠି ବହନି ଲୋ, ମୋର ପିଠି ବହନି। ଆଲୋ ଶୁଣୁ ନନୀ ମୋର ପିଠି ବହନି, ମୋର ପିଠି ବହନି। ଏ କେତେ ପଚାରୁଛ ଜାନି ଜାନି, ଶୁଣ ଲୋ ଶୁଣୁ ନନୀ। ଏ କେତେ ପଚାରୁଛ ଜାନି ଜାନି, ଶୁଣ ଲୋ ଶୁଣୁ ନନୀ। ହେ ରାଧା ବିନି କ୍ଷର ମାମୁଁ ପ୍ରକୃତରେ ବ୍ରହ୍ମ, ହେ ମୁରଲୀ ଡାକଇ ବ୍ରହ୍ମେ ଲଗାଇନ ପ୍ରେମ। ହେ ରାଧା ବିନି କ୍ଷର ମାମୁଁ ପ୍ରକୃତରେ ବ୍ରହ୍ମ, ମୁରଲୀ ଡାକଇ ବ୍ରହ୍ମେ ଲଗାଇନ ପ୍ରେମ। ସେ ମୁରଲୀ ଅନୁକ୍ଷଣେ ଡାକେ ରାଧା, ରାଧା, ରାଧା। ସେ ମୁରଲୀ ଅନୁକ୍ଷଣେ ଡାକେ ରାଧା, ରାଧା। ହେ ରା ଅକ୍ଷରଟି ଜୀବ ପରମଟିଏ ଧା। ଏ ରାଧା ବୋଲି କରି ମୋର ନାମ ନଣନ୍ଦେ ଶୁଣ ଶୁଣ। ଏ ରାଧା ବୋଲି କରି ମୋର ନାମ ନଣନ୍ଦେ ଶୁଣ ଶୁଣ। ଆଲୋ ଶୁଣୁ ନାନୀ ମୋର ପିଠି ମୋହନି, ମୋର ପିଠି ମୋହନି। ଆଲୋ ଶୁଣୁ ନାନୀ ମୋର ପିଠି ମୋହନି, ମୋର ପିଠି ମୋହନି। ଏ କେତେ ପଚାରୁଛ ଜାନି ଜାନି, ଶୁଣ ଲୋ ଶୁଣୁ ନନୀ। ଏ କେତେ ପଚାରୁଛ ଜାନି ଜାନି, ଶୁଣ ଲୋ ଶୁଣୁ ନନୀ। ଯତ୍ର ଜୀବ ତତ୍ର ଶିବ ଆତ୍ମା ଏକ ଅଟେ, ଆତ୍ମା ସିନା ପୂରି ରହି ଅଛି ସର୍ବଘଟେ। ଯତ୍ର ଜୀବ ତତ୍ର ଶିବ ଆତ୍ମା ଏକ ଅଟେ, ଆତ୍ମା ସିନା ପୂରି ରହି ଅଛି ସର୍ବଘଟେ। ଆତ୍ମାକୁ ଚିହ୍ନିଲେ ସିନା ଜ୍ଞାନୀକୁ ପାଇବା। ଆତ୍ମାକୁ ଚିହ୍ନିଲେ ସିନା ଜ୍ଞାନୀକୁ ପାଇବା। ତେଣୁ ସିନା ଏ ସଂସାରୁ ପାର ହୋଇଯିବା। ହେ ତେଣୁ ସିନା ଏ ସଂସାରୁ ପାର ହୋଇଯିବା। ଏ ରାଧା ବୋଲି କରି ମୋର ନାମ, ନଣନ୍ଦେ ଶୁଣ ଶୁଣ। ଏ ରାଧା ବୋଲି କରି ମୋର ନାମ, ନଣନ୍ଦେ ଶୁଣ ଶୁଣ। ଆଲୋ ଶୁଣୁଲନି ମୋର ପିଠିର ବହନି, ମୋର ପିଠିର ବହନି। ଆଲୋ ଶୁଣୁଲନି ମୋର ପିଠିର ବହନି, ମୋର ପିଠିର ବହନି। ଏ କେତେ ପଚାରୁଛ ଜାନି ଜାନି, ଶୁଣ ଲୋ ସୁରୁନନି। କେତେ ପଚାରୁଛ ଜାନି ଜାନି, ଶୁଣ ଲୋ ସୁରୁନନି। ଇ କଥା ରହିଛି ବ୍ରହ୍ମ ବୈବର୍ତ୍ତ ପୁରାଣ, ତାହାକୁ ପଢ଼ି ଲେଖିଲେ ସନ୍ତ ସାଧମ। ଇ କଥା ରହିଛି ବ୍ରହ୍ମ ବୈବର୍ତ୍ତ ପୁରାଣ, ଆର୍ ତାହାକୁ ପଢ଼ି ଲେଖିଲେ ସନ୍ତ ସାଧମ। ଏ ଦୋଷ ଥିଲେ ମତେ କ୍ଷମା ଦେବ, ଶୁଣ ହେ ସୁଜ୍ଞନର। ଏ ରାଧା ବୋଲି କରି ନାମ ମୋର, ଶୁଣ ହେ ସୁଜ୍ଞନର। ଏ ରାଧା ବୋଲି କରି ନାମ ମୋର, ଶୁଣ ହେ ସୁଜ୍ଞନର। ନନିଲା, ମା ମନା ଗା ହେଲା କାଁ ବୋଲଛେ? ମାମୁ ଗୋ, ହେଲା। ହଁ। ହେତକର ଶୁଆ କାଣା ହେଲା କାନ୍ଦବା? ଯେ ମୁଇଁ ହେନ୍ତା ପଚରା ନି ଭେଲ ଗୋ। କାଁ ସେ ବୋଇଲେ? ନା ଗା ହେଲା କାଁ ବୋଇଲି? ଓହୋ, ନା ଗା ନାଇଁ ବୋଲତ। ବଢ଼ିଆଟା କହେବା। ହେଲା କାଁ ବୋଇଲେ, ମୁଇଁ ହେଲେ କାନ୍ଦବା ତୁଇ ବୋଇଲେ ଜାନବୁ। ସତେ କାଁ? ନାଇଁ ପୁତା। ନାଇଁ ହେଲା? ଇଟା ମନକେ ନି ଗଲା? କେନ୍ତା? ଏନ୍ତାଟାକେ ମୋର୍ ମନ ନାଇଁ କିନି। ଏନ୍ତାଟାକେ ମନ ନି, ମକ୍ସିର ଜହ ଜାନିଛେ ରହି। ସେନ୍ତାଟାକେ ମା। ନା ଲୋ ବହୁ। ବାବା। ଇଟା ପରେ ନି ହେଲା। ମାଇ ନାଗା ନାଇଁ ଚଲେ। ଇଟା ନି ଚଲେ ପୁରା ଆମର ଜନମ କହେନା ପରେ। ହଏ। ବେଲେ ଅରିଜିନାଲ ନାକ ପଚରୁଛନ୍। ଡୁପ୍ଲିକେଟଟା ନାଇଁ ଚଲେଙ୍ଗା ବୋଇଲେ। ଇ ନିନିଟା ମତେ ଦରକାର। ଇ ନିନିଟା ନି ବୋଲ ରେ ଗାଡ଼ସୁଆ, ଇନଟା ବସନ୍। ପତଲା ରହିଛା। ମା ବେଲେ ଇ ଟେଚ୍ କେ ଜାନେ ଛମରି ନନା କହିଲେ। ଭଲ। ନନୀ। କବି ଭାଇଚନ୍ଦ୍ର ଗୀତାରେ ପ୍ରମାଣ ଦେଇଛନ୍। କାଁ ବୋଲି କରି? କନକ ମୁକୁର କାନ୍ତି ନୀଳବାସୀ ବିଧାତ୍ରୀ। ହଁ। କରଧୂତଂ ବଂଶୀ କିଙ୍କିଣୀ ବଜୟଙ୍ଘା। ଭଲ। ଅତି ସୁଲଳିତଂ ଗାନ ଗୁନ୍ତେ କବଳୟେ ରାଧିକେ ଚନ୍ଦ୍ର ବକ୍ତା। ହଁ, ହଁ। ରା ରଶ୍ମି ତେଜ ଅଗ୍ନି ହେବାରୁ ଅଧିକା। ଭଲ। ଦୁର୍ବାସା ଋଷି ମୋର ନାମ ଦେଲେ ମାମୁଁ ଗୋ ରାଧିକା। ଆର୍ ବି କହେସନ୍ ରାଧା। ଆର୍ ଢୁଲିଆ ମୁହେଁ ଗିଲାସେ ଅଧେ ଆର୍ ଚାହା ପିଇ ତୁଇ ଗାଡ଼ସା ବୁଝି। ଗିଲାସେ ଥି ମତେ ପସନ୍ଦ ନାଇଁ ଲାଗେ କିନି। ମାମୁଁ ଗୋ, ହେଲା। ହେଲା। ରାଧା ବି କହେସନ୍, ରାଧିକା ବି ବଲସନ୍। ଏ ମା, ରାଧିକା ବୋଲେ ଇଟା ହେଲା ତିନଟା। ଏ ଅସୁବିଧା କେନ ରହିଗଲା? ଆର୍ ରାଧା ବୋଲେ ହେଲା ଦୁଇଟା। ହଏ ଗୋ। ବ୍ରେକ୍ ମାରା, ବ୍ରେକ୍ ମାରା। ବଡ଼ ହେଲେ କାହାକେ ଲଭ୍ କଲେ ତ? ହଁ, ହଁ, କହେ। କାହାକେ ଲଭ୍? ଏ ମା, ମୁଇଁ ଏନ୍ତା ବୁଝାଲେ ବୁଝି ନି ପାରେ ପୁତା, ତୁଇ ତ ଜାନିଛୁ। କଡ଼ଙ୍ଗ ଥୋ ତ ପଛେ ଆର୍ ଖୁତେଇ ହେସି ତୋର୍ ଗଛେ। ତୋତେ ଗଛ ଲେଖା ଦିଛେ ଗାଡ଼ସୁଆ। ଇସ୍ ରେ, ଲାଲ ଦିଛେ କି ବହୁତ ପଛେ ଗୁଛେ ଯା, ଖୁତେଇ ହେବୁ। ବୋଲେ ବୁଝି ନି ପାରଲ। ମୁଇଁ ଅଡ଼ଙ୍ଗିଆଟା ଗୋ ମା। ମାମୁଁ ଗୋ, ବୋଲେ ଗୁଟେ କଥା ଗୋ। ପହେଲା ରାଧିକା ବୁଝାମୁ କି ପହେଲା ରାଧା ବୁଝାମୁ ଗୋ? ଏ ପହେଲା ରାଧିକା। ନା ଲୋ ବହୁ। ଓ ବା। ପହେଲା ରାଧିକା ପରେ ବୁଝେଇ ଦିଅ ଲୋ। ପହେଲା ରାଧିକା। ହଁ। ପହେଲା ରାଧିକା ବୁଝାବାର ଲାଗି ଗଲେ। ହଏ। ପହେଲା ର ଅକ୍ଷର। ହଁ, ହଁ। ନନୀ। ର ଅକ୍ଷରମ୍ ରଶ୍ମି ରସଗଳିତମ୍ ବ୍ରହ୍ମା ରମ୍ୟମ୍ ଜ୍ୟୋତିର୍ମୟମ୍। ହଁ, ହଁ। ର ର ସ୍ମରଣ ମାତୃଗର୍ଭେଣମ୍ ଜୀବୟପେ ଉଦ୍ଧାରକମ୍। ହଏଲା। ର ଅକ୍ଷରେ ହେଲେ ଯେ କୃଷ୍ଣ ଜନ୍ମ। ହଁ। କୃଷ୍ଣ ନାମରେ ପ୍ରେମ ରସ ବୋଲୁଛି। ହଁ। ରମ୍ୟା ହେଲେ ଯେ ରାଧା। ହଏ। ତାଙ୍କ ରମ୍ୟକାରୀ ହେଲେ ଯେ ଭଗବାନ ଶ୍ରୀ କୃଷ୍ଣଚନ୍ଦ୍ର। ହଁ। ଜୀବ ଏବେ ମାତା ଗର୍ଭରେ ଥାଏ, ସେ ର ଶବ୍ଦକୁ ସଦା ସର୍ବଦା ଉଚ୍ଚାରଣ କରିଥାଏ। କିପରି ଭାବରେ? କିପରି ଭାବରେ? ହଏଲା। ଇମା ର ଅକ୍ଷରେ ଗୋଲକ ପୁରେ। ହଏ, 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 ଧୀରେ ଧୀରେ। ବ୍ରେକ୍ ମାର। ଏନ୍ତା ପୁରା ଡାଇରେକ୍ଟ ଆକ୍ସିଡେଣ୍ଟ ହେଇଯାସି। କେତେ କଥା କହେସି ଗୋ ମୋର୍ ମହେନ୍ଦ୍ର। ଇମା ର ଅକ୍ଷରେ ଗୋଲକ ପୁରେ। ଟାଣା, ଟାଣା, ଟାଣା। ଆଗୋ ର ଅକ୍ଷରେ ଗୋଲକ ପୁରେ। ଗୋଲକ ପୁରେ। ରାସ ଲାଗି ମା ଅଛି ସେଠାରେ। ରାଧା ବଲିଣ ରଟୁଛି ନାମ। ହଏ, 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 ହଏ। ରାଧା ବଲିଣ ରଟୁଛି ନାମ, ରଟୁଛି ନାମ। ଜୀବ ଜପେ ଗୋ ମାତା ଗର୍ଭରେ। ଜୀବ ଜପେ ମା ମାତା ଗର୍ଭରେ। ନନିଲା, ଜୀବ ଏବେ ମାତା ଗର୍ଭରେ ଥାଏ। ହଁ, ହଁ। ସେ ର ଶବ୍ଦକୁ ସଦା ସର୍ବଦା ଉଚ୍ଚାରଣ କରିଥାଏ। ସତ୍ କଥା ଲୋ। ସେ ଭଗବାନଙ୍କ ନାମକେ ସଦା ସର୍ବଦା ଜପି ଚାଲିଥାଏ। ହଁ, ହଁ। ପ୍ରଥମରେ ର ଗଲା, ହଁ। ଦ୍ୱିତୀୟରେ ଆସିଗଲା ଧି। ଧୀରେ ଧୀରେ। କଲା, କଲା, କଲା କରି ଯିମା ନାଇଁ କେଁ? ହଁ, ଲାଗବା। ହଁ, ତତେ ହେରି ମା ବୋଲେ ଧୀରେ ଧୀରେ ଯିମା। ହଏଲା। ନନୀ। ହଁ। ଧି ଅକ୍ଷରମ୍ ଧୀରସ୍ଥିର ଜ୍ଞାନ ବୈକାର ବର୍ଣ୍ଣମ୍ ଯୋଗୀ ଯୋଗ ଧ୍ୟାନ ମଗ୍ନମ୍। ହଁ, ହଁ। ଧିଲିଙ୍ଗି ଧଲାଙ୍ଗ ଦଧି ଘନତା ତା ଥିନି ତା ଥିନି ସପ୍ତ ସ୍ୱରେ ବାଦ୍ୟ ବାଦିନମ୍। ହଏଲା। ଧି ଅକ୍ଷରେ ହେଲେ ଯେ ରାଧା ଜନ୍ମ। ହଁ, ହଁ। ରାଧା ନାମକ ଯୋଗୀ ମୁନି ମାନେ ସଦା ସର୍ବଦା ଧ୍ୟାନ କରୁଛନ୍। କେଡ଼େ କେଡ଼େ ଯୋଗୀ ମୁନି ମାନେ ରାଧାକେ ପାମୁ ବୋଲିକରି ତପସ୍ୟା କରୁଛନ୍। ହଏ, ହଏ। ହେଲେ କାଣା ହେଇଛେ ଜାନିଛ? କାଣା ହେଇଛେ? ଇମା ଧି ଅକ୍ଷରେ ଧ୍ୟାନରେ ସାର। ହଏ, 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 ହଏ। ଆଗୋ ଧି ଅକ୍ଷରେ ଧ୍ୟାନରେ ସାର, ଧ୍ୟାନରେ ସାର। ଧ୍ୟାଉଛନ୍ତି ଗୋ ତପି ଯୁଗରେ। ଧାଲିନୀ କୀଟା ବାଦ୍ୟ କେମତା। ହଏ, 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 ହଏ। ଆଗୋ ଧାଲିନୀ କୀଟା ବାଦ୍ୟ କେମତା, ବାଦ୍ୟ କେମତା। ତା ଥିନି ଥିନା ମା ଶବଦ ସ୍ୱରେ। ତା ଥିନି ଥିନା ଗୋ ଶବଦ ସ୍ୱରେ। ନନିଲା, ସେହି ରାଧାକେ ପାମୁ ବୋଲିକରି କେଡ଼େ କେଡ଼େ ଯୋଗୀ ମୁନି ମାନେ ତପସ୍ୟା କରିଥିଲେ। ସତ୍ କଥା ଲୋ। ହେଲେ କେହେ ବି ପାଇ ନାଇଁ ପାରିଲେ। କେହେ ବି ନାଇଁ। ଯେ ପାଇଛନ୍ ଏଖେ ଜଣେ ପାଇଛନ୍। ତାକର୍ ନାଁ କହ। ସେ ହଉଛେ ମୋହନ ମୁରଲୀ। ଓ, ସେ ବଇଁଶୀ ବାଲା। ହଏ, ସେ ବୁଟି ବୁଟି। ଛେଲ ବହରିଆ ତ। ନାଇଁ ଲୋ। କିଏ ସେ? ଖାଲି ମତେ ପାଇଥିଲେ ସେଇ ମୋହନ ବଂଶୀ। ହେନ୍ତା। ଅନ୍ୟ ଲଗରେ କେହେ ନାଇଁ। ଆବା ଛେଲ ବହରିଆ କେ ରେ ବୋଲ। ଖାଲି ମୋର୍ ନାଁକେ ପାଇ ପାରିଥିଲେ ସେଇ ମୋହନ ବଂଶୀ। ହଁ, ହଁ। ନନୀ, ପ୍ରଥମରେ ରା ଗଲା, ହଁ, ହଁ। ଦ୍ୱିତୀୟରେ ଧି ଗଲା, ହଏଲୋ। ତୃତୀୟରେ ଆସିଗଲା କା। ପୁଡ଼େ ପୁଡ଼େ କରି, ପୁଡ଼େ ପୁଡ଼େ କରି ଖାଇବା। ଇଚ୍ଛା 25 କେଜି ଆଜ କଥା କହୁଛି। ନନୀ, ରାଧିକା। ହଁ। କାମିନୀ ପୁଷ୍ପ ଫୁଟ ଫୁଟି ବସା। ହଁ, ହଁ। ରମ୍ୟା ଉଜ୍ଜ୍ୱଳ ଜଗତ ତ୍ରିଦଶା। ନରାଗାଃ ଶୋଭାଗାଃ ସୁଭାଷା। ହଁ। କାମିନୀ ହେଲେ ଯେ ରାଧା, ଶାବାସ। ପୁଷ୍ପ ହେଲା ଯେ ପଦ୍ମ ଫୁଲ। ହଁ, ହଁ। ଯେତେବେଲେ ରାଧା ପଦ୍ମ ଫୁଲରେ ମୁଦ୍ରିତ ହୋଇଥିଲେ, ମୋର ପିତା ବୃଷଭାନୁ ମତେ ପାଛୋଟି ଆଣିଥିଲେ। ନନୀ, ଇ ମା କା ଅକ୍ଷରେ କଳ୍ପନା କରେ? ହୋଏ, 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 ହୋଏ। ଆଗୋ କା ଅକ୍ଷରେ କଳ୍ପନା କରେ, କଳ୍ପନା କରେ? କରନ୍ତି କେଲି ମା କଳ୍ପବଟରେ। କାମ କ୍ରୋଧ କୁ ଲୋଭ ମୋହକୁ। ହୋଏ, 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 ହୋଏ। ଆଗୋ କାମ କ୍ରୋଧ କୁ ଲୋଭ ମୋହକୁ, ଲୋଭ ମୋହକୁ। ମୈଥୁନ ନିଦ୍ରା ଗୋ ତେୟ ଇନ୍ଦୁରେ। ମୈଥୁନ ନିଦ୍ରା ମା ତେୟ ଇନ୍ଦୁରେ। ନନୀଲା। ହଁ। ମା ବେଲେ ରାଧିକା ସରିଗଲା। ହଁ, ହଁ। ହେଲେ ପୁରାଣ ଟିକେ ପ୍ରମାଣ ଦେଇଦେମା। ହଁ। କିବା ଗୁରୁର ପରିଚୟ ଟିକେ ଦେଇଦେମା। ସତ୍ କଥା ଲୋ। ଜମିନ ଘିନବାର ତୁମର ପର୍ଚା ପଟା କ୍ଲିୟର ଥିବାର କଥା, ତୁମର ପ୍ଲଟ ନମ୍ବର ଟିକେ ଦରକାର ନା। ନାହେଲେ ନରେନ୍ଦ୍ର ମୋଦି କେନ୍ତା କରୁଛେ? ସିଲିଂ ପକେଇଦେବା, ସିଲିଂ ପକେଇଦେବା, ହେ ପ୍ଲଟ ନମ୍ବର ଜମି ନାଇଁ ଦେଖାଲ ବୋଲେ। ନନୀଲା। ହଁ। ଏ ଆହେ ସୁଜ୍ଞାନୀ ଅକ୍ଷର ତିନି। ଆହେ ସୁଜ୍ଞାନୀ ଅକ୍ଷର ତିନି, ଅକ୍ଷର ତିନି। ରାଧିକା ବୋଲି ମା ସ୍ତ୍ରୀଲିଙ୍ଗରେ। ଆର୍ ବେଦେ ପ୍ରମାଣ ହୋଇଛି ଜାଣ। ହୋଏ, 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 ହୋଏ। ଆର୍ ବେଦେ ପ୍ରମାଣ ହୋଇଛି ଜାଣ, ହୋଇଛି ଜାଣ। ଛାୟାକାନ୍ତ ଗୋ ଲମ୍ବେ ପୟରେ। ଛାୟାକାନ୍ତ ମା ଲମ୍ବେ ପୟରେ। ନନୀଲ, ହଁ। ଆମର ଏ ଛାୟାକାନ୍ତ ଗୁରୁ ଲେଖିଥିଲେ, ହଁ। ଗୁପ୍ତ ଭାଗବତରେ ଅଛି। ହଁ। ରାଧିକା ସରିଗଲା। ଆସଲା। ଆସିଗଲା। ସେ ଚୁଡ଼େ ରା ଏବଂ ଧା। ମାମୁଁ ଗୋ, ରାଧିକା ତ ବୁଝା ଠିକ କଲେ ଗୋ। ହଏ, ହଏ। ହେ ରାଧାକେ ଆମେ ବୁଝାମା। ବୁଝାବ କା ବୋଲୁଥିଲି? ଆମେ ବୁଝାଲେ ତୋକେ ବେର୍ କହିଁ ଆତୁ ଯେ। ତୁମ ନିନି ବୁଝାମି ବୋଲସି ଆର୍ ହେ ଲାଷ୍ଟକେ ନାଇଁ ପାରେ ନ ବୁଆ, ମୋର୍ ଅଣ୍ଟା ଟାଙ୍ଗୁଛେ ବୋଲସି। ବୁଢ଼ା ବୁଢ଼ୀ ଭାବଲୁ ଭେଲ ଗାଡ଼ସୁଆ। ସେଦିନ କେନ୍ତା ସେ ବୁଆ ଗୋ ମୋର୍ ଯେ ତୁଇ ହେଲେ ବୁଝେଇ ଦେ। ତମେ ହେଲେ ବୁଝ। କିଏ? ତମେ। ମୁଇଁ ବୁଝଉଥିଲେ ଖନ୍ଦଲା ନାଇଁ ବୁଝତି ନ ଗୋ ମା। ବେଗୁଡ଼ା ନ ସକାଳ ପଜା ପରଲା ପରଲା ମାର୍ ନି ଖାତି। ବୁଝେଇ ବସ୍ତି। ସତେ କା? ଆସିଗଲା ସେ ଯୁଡ଼େ। ପଏଲ। ରା ଏବଂ ଧା। ହଁ, ହଁ। ମା ରାଧାକେ ଆମେ, ହଁ, ସମ୍ବଲପୁରୀ ଆକରେ ବୁଝେଇଦେମା, ହଁ, କି ଛାନ୍ଦ ଆକରେ ବୁଝେଇଦେମା, କି ଓଡ଼ିଶୀ ଆକରେ ବୁଝେଇଦେମା, କି ଚଉବତ୍ତି ଆକରେ ବୁଝେଇଦେମା? ମାମୁଁ ଗୋ। ଓ! କେନ୍ତା ପ୍ରକାର ବୁଝେଇବ ଗୋ? ଏ ମାଇ, ସମ୍ବଲପୁରୀ ଚଉପଦୀ ସବ୍ ବୁଝଉଛନ୍। ବୋଲେ କେନ୍ଟା ନି ବୁଝାର ମାମୁଁ? ଛାନ୍ଦ, ଓଡ଼ିଶୀ, ଚମ୍ପୁ, ତ୍ରିପଟା, ଏନ୍ତା ମାନେ କେତେ କେତେ ଜାଣିଛ, ହେନ୍ତା ନା ଟିକେ ଟିକେ। ଇଟା ପରେ ସପୁର ନାଗ ଗୋ। ଆଜ୍ ଜଣା ପଡ଼ବା ନାଗ କି ଡେଣ୍ଡୁ। ତାକର ପରେ ନା ଅଛେ। ମାମୁଁ ଗୋ, ସମ୍ବଲପୁରୀ କେ ଦେଖ ରାଧା ବାହାରିଛେ ବଲବା, ସମ୍ବଲପୁରୀ କେ ଦେଖ ଘରକେ ଦେଖ ଶୁଇଲା କେତେବେଲେ ହେଇ ପାରେ ମାମୁଁ। ହାଏ ନି ଲାଗେ କି ନି? କେତେବେଲେ ବି ନାଇଁ। ଏ ଛାନ୍ଦ, ଓଡ଼ିଶୀ, ତ୍ରିପଟା କେତେ ଜାଣିଛ, ଟିକେ ଟିକେ ଆସୁଥାଉ ତ। ବେଲ ବେ। What is your name ବଲ। ନନିଲା। ପଦକୁ ପଦଟଇ ଅମୃତ। ହଁ। ଶୁଣିଲେ କର୍ଣ୍ଣ ହୋଇବ ପବିତ୍ର। ଆଚ୍ଛା, ଆଚ୍ଛା, ଆଚ୍ଛା। ହରିବଂଶର ଇ ପଦ। ହଁ। ଶ୍ରୀ ଅଚ୍ୟୁତ କବି ଲେଖିଲେ କ ଭାବି ଶିବ ପାର୍ବତୀ ସମ୍ବାଦ। ବୋଇଲ। ନନି, ଲୋକଡଣକେ ଭଣ ବୋଲସନ୍। କହେସନ୍ ତ। ହେଲା କରି ଜାନଲା ଡଣ। ନା ହେଲା ଭଣ ବୋଇଲା। ନା ହେଲେ ଭଣେ। ବୋଇଲ। ମାଛ ଖାଇବ ଖଣ। ହଁ। ନାଟ ଦେଖିବ ଡଣ। ଡଣଟା କେନୁ ଉତ୍ପନ୍ନ? ସେଇ ଶାସ୍ତ୍ର ନୁ ଲୋ। ସେହି ହରିବଂଶରୁ। ହଁ, ହଁ। ଜଣେ ହରିବଂଶ ଶୁନିଦେଲେ ଅଧାଟା ଲୋକ ମୁକ୍ତି ପାଇଯାଉଛନ୍। ସତ୍ କଥା। ମା ବୁହାଣୀ ସମସ୍ତଙ୍କର ସମାନଟା। ସମାନଟା ଲୋ। ଇ ଜାଗାରେ ଯଦି ଆମେ ନାନାଗି ଗୀତ ଗାଇକରି ଯିମା, ହଁ। ସକାଲ ପାଇଲେ ଲୋକ କାଣା ବଲବେ ଜାନିଛ? କାଁ ବଲବେ? ମା ସେ ସମ୍ପ୍ରନାଗ ଆସିଥିଲା। ହଁ। କାଣା କାଣା ଗାଇଲା ରେ ବୁଝାଲା ଯେ ଆମେ କେ ସୁର ଭି ନାଇଁ ପାଇଲୁ। ବୁଝି ଭି ନାଇଁ। ଆର୍ ସକାଲ ପୁଆକେ ଏଡ଼କି ପେଣ୍ଡାଲ ବାନ୍ଧଲା ପଲାଲା ବୋଲଛ। ମାମୁଁ ଗୋ, ବୁଢ଼ା ବୁଢ଼ୀ ମାନେ କହେସନ୍ ଗୋ। ପୁରାଣ ଶାସ୍ତ୍ର ଆକାରେ ଯାତା ବୋଲେ ଆମେ ବି ଟିକେ ଦେଖତୁ। ଆର୍ ଆମକୁ ଟିକେ ଭଲ୍ ଲାଗତା, କୁର୍ତ୍ତ କୁର୍ତ୍ତ। କୁର୍ତ୍ତ କୁର୍ତ୍ତ ହେସୁ ବସ୍। ଆମର ଏନ୍ତା ପିଆ ଟୁକେଲ୍ କାଁ ବସନ୍ ଜାନିଛ? କାଁ ବସନ୍? ଆମର ଏନ୍ତା ୟଙ୍ଗଟା ହେଇଥିବା। ସମ୍ବଲପୁରୀ ପଦେ ଗେତା ବେଲେ। ଆମେ ଗଲେ ମୁକ୍ତି ପାଏତୁ। ଇହାଦେ ଯେ ନୂଆ ନୂଆ ଗୀତ ଯେନ୍ ବାହାରିଛେ ଯେ। ଯାହାର ମୋବାଇଲକେ ଦେଖବୁ ବାଜୁଛେ ନ। ହଁ। ନନିଲା, ହଁ। ହେ ସମ୍ବଲପୁରୀରେ କିଛି ମହତ୍ୱ ନାଇଁ। ନିଥେ କରି ଲୋକ କହୁଛନ୍ ଭୋକଲା ଭାଇ। ସମ୍ବଲପୁରୀ ଛୁଆ ଗୁଟେ ବି ଗାଇଦେବା। ହେ ଛାନ୍ଦ, ଓଡ଼ିଶୀ, ତ୍ରିପଟା, ଚମ୍ପୁ ଗାଇ ଦେଖୁ ତ। ନାଇଁ ଗାଇପାରେ ପୁତା। ମାମୁଁ, ବେଲେ ରାଧାକେ ଆମେ ଛାନ୍ଦ ଆକାରେ ବୁଝେଇଦେମା। ହଁ। ନନିଲ, ରାଧାକେ ଛାନ୍ଦ ଆକାରେ ବୁଝାବା ଲାଗି ଗଲେ। ହଁ, ହଁ। ପହେଲା ରା ଅକ୍ଷର। ପହେଲା। ନନି। ଓ। ରାସ ମଧ୍ୟେ ମୋର ନାମ ତ୍ରିପୁରା, ରାତ୍ର ଦିନ ଦେଉଥିଲି ପହରା, ରା ବୋଲନ୍ତେ ସା ପସରା, ରା ଅକ୍ଷରକୁ କରି ଆସରା ଯେ ଚାହୁଛି ହଇ ଶିରା ଯେ, ରା ଅକ୍ଷରଟି ଭୂଷଣ୍ଡ ଯେ ପକ୍ଷୀ ହୋଇଅଛଇ ମରା ଯେ। ନନିଲା, ହଁ। ସେହି ରା ଅକ୍ଷରକେ ଜପି କରି ସେହି ଭୂଷଣ୍ଡ ପକ୍ଷୀ ଅମର ହେଇଥିଲେ। କିଏ ଅମର ହେଇଥିଲେ? ସେଇ ଭୂଷଣ୍ଡ ପକ୍ଷୀ, ଭୂଷଣ୍ଡ ପକ୍ଷୀ ଗୋ, ମୋର୍ ରାଣୀ ମାଣିକ କିଛି ନାଇଁ ଜାନଲୁ। ଆମ ନନି ସୁର୍ ଟିକେ ନାଇଁ ପାଏସନ୍ ଗୋ। ଓଡ଼ିଆଟା ବୋଲିନି ଜାନି। ଜାନବା। ହଏ। ଇ ତ ଘାଇ ନି ଟେକବାର୍ ତାର କିନି। ତୁଇ ଟେକୁ ତା ଘାଇ ଗାଡ଼ ଶୁଆ। ଘାଇ ଟେକଲେ। ହେତିର୍ ତ 25 କେଜି ହେଇଗଲୁ ନ। ସେଇ ରା ଅକ୍ଷରକେ ଜପି କରି ସେହି ଭୂଷଣ୍ଡ ପକ୍ଷୀ ଅମର ହେଇଥିଲେ। ହଁ, ହଁ। ପ୍ରଥମରେ ରା ଗଲା। ଗଲା। ଦ୍ୱିତୀୟରେ ଆସିଗଲା ଧା। ଧା। ଧାଟି ପରମ ଅଟେ ପ୍ରେମ ଧା, ଧ୍ୟାନ କରୁଛନ୍ତି ମୁନି ସର୍ବଦା। ଧ୍ୟାଇ ଧ୍ୟାଇ ଶିବ ପାଇଲେ ଅଧା, ଧ୍ୟାଇଲେ ନ ଲାଗେ ଯମର ବାଧା ଯେ, ଧ୍ୟାନରେ କାରଣ କ୍ଷୁଧା ଗୋ। ଧ୍ୟାଇଛି ଅଜ୍ଞାନ ସନ୍ତୋଷ ଅଧମ, ମୁଖେ ବୋଲି ରାଧା ରାଧା ଗୋ। କେନ୍ ରେ ପଡ଼ବେ, ଯୋ ଭଗବାନ। ପଇସା ଟିକେ ଆନି ଦିଅ। ଆନିଦେବି ଧୀରା ଧୀରା ହେଲେ ହେବ। ବାବା ଜୁହାର ଗୋ। ଜୁହାର, ଜୁହାର। କେନ୍ତା ଅଛନ୍ ତମର ବହ? ବହ ବସି ଗାଡ଼ ଶୁଆ। ବହ ବଲବା ମତେ। ମାମୁଁ, ଧାନ ଘର ଦୁସରା। ହୋଏ। ଟାଇମ ହେଲା ଦୁସରା। ହୋଏ ଗୋ ମା। ଆମେ ଯିମୁ ନ। ଚାଲି ବସ, ଚାଲି ବସ, ସଂସାରକେ ଦେଖ। ଇ ମା ବାରି ବାଇଗନ ଗୁଲି ମା ଲେସୁନ ଧଇଲା କଲି ଗୋ, ଲେସୁନ ଧଇଲା କଲି। ରାଧା ବାରି